अरे भाई मीठा मत खाओ, मीठा नहीं पैसा कते कहो 5000 स्टार्ट 5000 10000 20000 50000 लाख के दिला तुम उठ एमन को कते लाख जान लो मोर मां बहन मन आपन मन साखी छन आगे मन साखी छन लाखे टंगा हम नरेश बाबू नेबे हेले गारे दिए जे सत कहबो कि मीठा कहबो जाना कहबो सत कहबो ताली मार ধীরে গোটে ধীরে উপরে হাত রাখ এটা রাখিথ কত পয়সা কোচ নেবার লাগি লাখে টাকা মো সাথে টিকি জলদি জলদি কহব মু জানা কমি হ্যাঁ हे भगवान नहीं आओ स्पीड पर जल्दी जल्दी हे भगवान पैसा उड़ जा लाखे बोल जा जल्दी जल्दी कहो ना लाखे बोल जा मु घर के नेमी मोर मां के नेमी जल्दी कहो बोल जा मु खाना दे जल्दी कहो जल्दी कहो हे भगवान पैसा उड़ जा लाखे बोल जा मु घर के नेमी मोर मां के नेमी ଆଜ୍ଞା ଆପଣ ଗାଁରେ ମୋର ମା ମାନେ ଅଛନ୍ତି ନାଇଁ ମାନେ ଆଜ୍ଞା ମାନେ ବି ଅଛନ୍ ଆପଣ ଗାଁରେ ମୋର ଚାଉଳ ପଇସା କିଛି ଦରକାର ନାଇଁ ମୋର ଜଣେ ମୋର ଜଣେ ଷଡୁ ବୋଲି ମୋର ଭାଗ୍ୟର କଥା ଷଡୁ ଏନ୍ତା ରଖ ଏନ୍ତା ରଖ ଯେତେବେଳେ ଏଇଟା ଉଜନ ଲାଭା ଜାନ ବୋଧେ ଲକ୍ଷେ ଟଙ୍କା ଆସିଲା ଯଦି ଗରମ ଲାଭା ଜାନ ବୋଧେ ମିଠା ଭଲ ଗରମ ଲାଗିଲେ ମୁଁ ଡଟେ ପିକି ଦେବ ଏନ୍ତା ଷ୍ଟେଟ ଦେଇ ଦେବ ଛୁଆମାନେ ଛୁଆମାନେ ଟିକେ ଜୋର ସେ ଟିକେ ହୋ ହୋ କରି ଗୋଟେ ତାଲି ମାରିବ ଆଜି ଲକ୍ଷେ ଟଙ୍କା ଆସିବ ତାଲି କମ ଆସିନି ପାରେ ମାର ଟିକେ ଜୋର ସେ ଟିକେ ତାଲି ତୁରୁ ବୁସୁ ଆଉ ଚୁଟୁସୁ ସଡୁ ଜାଣ କହ ସତ କଥା କହିବ କହୁଛ ଗାଁରେ ଠିଆ ହେଇଛୁ ଟିକେ ଉଜନ ଲାଗୁଛି ଗରମ ଲାଗୁଛି ଅଧା ଛୁଆ ତାଲି ମାରିବ ଅଧା ଛୁଆ ନେଇ ମାରବା ଯେନ୍ ଛୁଆ ତାଲି ନେଇ ମାରବା ତାଙ୍କର ବାପା ଯଦି ଇହାଡ଼ି ଯବାନ ଅଛେ ରାତି ସାର ମାଇଲେ ବୁଢା ହେଇଯିବେ ମୁଁ ସାଡ଼ୁ ଫିଲ୍ ଗାସ ଯେନ୍ ପଇସା ପଡ଼ବ ବସିକି ନେଇ ଉଠାବ ବସିକି ଉଠାଲେ ଗୋଡ଼ ଲଟକି ଯିବା ରୋଇକିରି ଉଠାବ କେନ୍ଦା ଉଠାବ ତୁମେ ଏକଲା ଉଠେଇ ନେଇ ପାର ସମୀର ମା ଚଣ୍ଡି କିଏ ତତେ କୁକୁଡ଼ା କାଟି ବୋଲି ଦେଲ ମା ମଧ୍ୟ ମୁଁ ରଖ ଦେଖାତର କରୁଛି ମା ଜୟ ମା ଚଣ୍ଡି ଇଆଡ଼କି ଆସ ଆସ ଇଆଡ଼କି ଆସ ଚାଲ ଟିକେ ତାଲି ମାରିବ ଛୁଆ ମାନେ ତାଲି ବନ୍ଦ କରିବ ୱାନ୍ ଟୁ ଆଜ୍ଞା ମାନେ ସବୁ ଗଲ ଦେଖିଛ ପୋଷାକ ଦେଖିଛ ପୋଷାକ ଆଉଛି ଦେଖିଲେ ଦେଖ
এন্দা পোসা বনি দেব কি নোট বনি দেব এন্দা পোসা 3 দিন লাগবে সরি কথা।